ເວລາ. ຊີວິດຂອງເຮົາກໍນັບມື້ສັ້ນ ນັບມື້ນ້ອຍ ນັບມື້ໝົດໄປ. ເຮົາກໍຕ້ອງມີຄວາມພຽນໃນການສ້າງບຸນກຸສົນ. ເວລາເຮົາເຫຼືອນ້ອຍ ມັນເໝືອນເຮົາຊິໄປທ່ຽວບ້ານອື່ນເມືອງອື່ນ, ເວລາມັນເຫຼືອນ້ອຍ ເຮົາຟ້າວທ່ຽວ ເຮົາຟ້າວເຮັດວຽກ, ເວລາມັນຈະໝົດ ເວລາມັນໜ້ອຍ ຟ້າວເຮັດວຽກແບບນັ້ນ. ອັນນີ້ເຮົາກໍເໝືອນກັນ ຟ້າວເຮັດບຸນ ຊິເຮັດຫຍັງກໍເຮັດ ມັນຈະບໍ່ຕ້ອງມາເສຍອົກເສຍໃຈໃນພາຍຫຼັງ. ມື້ນີ້ກໍເປັນອີກມື້ເຊັ່ນເຄີຍ ກໍຈະໄດ້ນຳເລື່ອງພະນາງພິກຂຸນີເນາະ, ນາງພິກຂຸນີມາລົມສູ່ຟັງ ກໍເພື່ອຈະໄດ້ເປັນຂໍ້ຄິດສະກິດເຕືອນໃຈ ວ່າຜູ້ຍິງເຂົາກໍບໍ່ແມ່ນທຳມະດາ. ເບື່ອຫຼືຍັງແມ່ຕູ້ນີ? ແມ່ຕູ້ຄຳພັນເບື່ອແລ້ວບໍ່? ຍັງບໍ່ທັນເບື່ອເນາະ. ເອົາ ລອງອົດສາຫະຟັງໄປເນາະ. ຈະຟັງນາງເອກໃນມື້ນີ້ເດີ. ນາງເອກ ຖ້າເວົ້າເລື່ອງນີ້ ຜູ້ໃດກໍຊິຮູ້ແລ້ວເນາະວ່ານາງເອກຄືຜູ້ໃດ. ການສະແດງໜັງຊີວິດ ລະຄອນຊີວິດຍາວນານ ເຮົາຈະໄດ້ເຫັນວ່າ ໂອ້ ມັນຄືຊິບໍ່ມີຜູ້ໃດເກີນຜູ້ນີ້ລະ ກໍຄືພະນາງພິມພາ. ຖ້າເວົ້າເລື່ອງຜູ້ນີ້ຄືນີ້ ໂອ້ ອະມະຕະ ເພິ່ນຮັກອະມະຕະ. ເຂົາເຈົ້າມັກກັນຮັກກັນ ເຂົາເຈົ້າແຄ່ຮັກກັນຊາດໜຶ່ງສອງຊາດເທົ່ານັ້ນ. ແຕ່ວ່າພະນາງພິມພານີ້ ມີຄວາມຮັກໃນພະໂພທິສັດ ຫຼື ພະພຸດທະເຈົ້າ ມາຍາວນານຕະຫຼອດສີ່ອະສົງໄຂແສນກັບ. ມັນບໍ່ມີຜູ້ໃດເລີຍເຮັດຈັ່ງຊີ້ໄດ້. ຈົງຮັກພັກດີຊື່ສັດ ບໍ່ເຄີຍນອກອົກນອກໃຈມາສີ່ອະສົງໄຂກັບແສນກັບ ມັນບໍ່ມີເດ້. ຄົນໃນໂລກນີ້ບໍ່ມີຈັ່ງຊີ້ເດ້ ຊິບອກໃຫ້ເດ້. ຈະທ້າວຄວາມໄປຈັກເລັກຈັກນ້ອຍໜຶ່ງເນາະ ກ່ອນທີ່ຈະມາເຂົ້າເລື່ອງນີ້ ວ່າພະນາງນີ້ເລີ່ມຮັກ ເລີ່ມສັດທາ ເຫຼື້ອມໃສພະໂພທິສັດນີ້ນານປານໃດແລ້ວ. ສະໄໝພຸດທະເຈົ້າທີປັງກອນ ຕອນນັ້ນພະໂພທິສັດເຮົານີ້ເປັນພະລືສີ ຫຼືວ່າເປັນພະລືສີ ຫຼືເປັນດາບົດ ນາມວ່າສຸເມດ ຫຼືສຸເມທະດາບົດ. ນາງພິມພານີ້ຊື່ວ່ານາງສຸມິຕາ ເປັນລູກເສດຖີຢູ່ໃນເມືອງນັ້ນ. ພະພຸດທະເຈົ້ານາມທີປັງກອນໄດ້ອຸບັດຂຶ້ນໃນໂລກ ກໍໄດ້ເຜີຍແຜ່ທຳ ເຜີຍແຜ່ສາສະໜາ. ທີນີ້ພະໂພທິສັດເຮົາກໍໄດ້ໄປເປັນລູກເສດຖີ ໄດ້ເບື່ອໜ່າຍ ເປັນລູກເສດຖີມີຊັບ 80 ໂກດ ກໍເບື່ອໜ່າຍ ເບື່ອໜ່າຍຊັບສິນເງິນຄຳເຫຼົ່ານັ້ນ ມັນບໍ່ຈີລັງຍັ່ງຍືນ ມັນເປັນຕາເບື່ອ. ມັນຄືຄົນມີປັນຍາ ມັນຈະເປັນຈັ່ງຊີ້ ບໍ່ເຫັນຄ່າອີ່ຫຍັງເລີຍນະ. ເຫັນເງິນເຫັນຄຳບໍ່ມີຄວາມໝາຍ ບໍ່ມີຄ່າ ບໍ່ມີຄ່າເທົ່າສິນເທົ່າທຳເນາະ ກໍເບື່ອໜ່າຍ ກໍເຂົ້າໄປປ່າປະຕິບັດໄດ້ຊານະປັນຍາ ສາມາດເຫາະເຫີນເດີນອາກາດໄດ້. ທີນີ້ກໍພຸດທະເຈົ້າອຸບັດຂຶ້ນມາແລ້ວ ກໍຊາວເມືອງ ຊິເປັນລາງບໍ່? ຊາວເມືອງກໍ ເມືອງລຳ ລາງຊິໄດ້ສວດມະຫາສະໄໝບໍ່ມື້ນີ້ເນາະ? ຈຳເມືອງບໍ່ໄດ້ດີ. ເບິ່ງລູກກຸ່ມ ຊາວເມືອງກໍໄດ້ນິມົນພະພຸດທະເຈົ້າສະເດັດມາໃນເມືອງນີ້. ພໍພະພຸດທະເຈົ້າສະເດັດມາ ກໍຊາວບ້ານຊາວເມືອງກໍຕ້ອງກະກຽມຕຽມຕົວ ເຮັດຖະໜົນຫົນທາງ ຕັດຖະໜົນຫົນທາງໃຫ້ມັນຮາບ ມັນພຽງ ມັນງາມຫັ້ນແຫຼະ. ພະພຸດທະເຈົ້າສະເດັດມາ ຊາວບ້ານຊາວເມືອງໝົດທຸກຄົນ ພ້ອມພຽງຮຽງໜ້າກັນ ເຮັດຖະໜົນຫົນທາງ ໃຫ້ພຸດທະເຈົ້າສະເດັດມາໄດ້ສະດວກ. ທີນີ້ສຸເມທະດາບົດນີ້ ບໍ່ຮູ້ວ່າພຸດທະເຈົ້າອຸບັດຂຶ້ນມາໃນໂລກ ເພາະເຂົ້າຊານຢູ່ ມົວເຂົ້າຊານ ກໍເລີຍບໍ່ຮູ້. ແຜ່ນດິນຈະໄຫວບໍ່ ຟ້າຈະຜ່າ ບໍ່ຮູ້ເດ້. ພວກເຂົ້າຊານນີ້ບໍ່ແມ່ນທຳມະດາ ສະມາທິສູງຂະໜາດເດ້ ບໍ່ໄດ້ວອກໆແວກໆເດ້. ຟ້າຜ່າເປ້ງລົງໄປນີ້ກໍບໍ່ໄດ້ຍິນ ຊິບອກໃຫ້. ສະນັ້ນນີ້ເຫາະມາເນາະ ພະລືສີອົງນີ້ນີ້ເຫາະມາ ມາເຫັນຊາວບ້ານຊາວເມືອງເປັນແຖວ ເອະ ເຂົາຊິເຮັດອີ່ຫຍັງກັນເນາະ? ຊາວບ້ານຊາວເມືອງເຂົາເຮັດອີ່ຫຍັງກັນ ຄືຫຼາຍຄົນແທ້? ຄືເຮັດເປັນແຖວໆ ເຮັດວຽກກໍສ່ວນຫຼາຍກໍຈະເປັນກຸ່ມໆ ອັນນີ້ເປັນແຖວຍາວໄປນີ້ ມັນແປກຢູ່. ເພິ່ນກໍເລີຍລົງມາ ເຫາະລົງມາ ກໍໄດ້ມາຖາມວ່າ ພວກທ່ານເຮັດອີ່ຫຍັງກັນນີ້? ຊາວບ້ານຊາວເມືອງວ່າ ພວກຂ້ານ້ອຍເຮັດຖະໜົນຫົນທາງເພື່ອຕ້ອນຮັບພະສຳມາສຳພຸດທະເຈົ້າ ນາມວ່າທີພັງກອນ ເທົ່ານັ້ນເອງເດ້. ໄດ້ຍິນເທົ່ານັ້ນ ໂອ້ໂຫ ພະ ະພຸດທະເຈົ້າອຸບັດຂຶ້ນມາແລ້ວ ນີ້ນະ ອຸບັດຂຶ້ນມາແລ້ວ. ໂອ້ ພຸດທະເຈົ້າເພິ່ນສະເດັດມາຫວາ? ໂດຍ ຂ້ານ້ອຍ ເພິ່ນສະເດັດມາເມືອງນີ້ ພວກຂ້ານ້ອຍນີ້ ຫັງຫາກະກຽມນີ້ນະ ທີ່ຕ້ອນຮັບເພິ່ນນີ້ນະ. ມີບ່ອນໃຫ້ຂ້ອຍເຮັດບໍ່? ຊາວບ້ານກໍຄິດວ່າເພິ່ນນີ້ມີອິດທິລິດ ກໍໄດ້ຈັດໝ່ອງທີ່ມັນຍາກ ມັນເປັນໜອງເປັນຫຼຸມເລິກໆຫັ້ນແຫຼະ ບ່ອນມັນຍາກໆ ຈັດໃຫ້ເລີຍ. ຄິດວ່າເພິ່ນຊິໃຊ້ອິດທິລິດເພິ່ນ ບໍ່ແມ່ນ ເພິ່ນກໍບໍ່ໄດ້ໃຊ້ລິດເພິ່ນ ວ່າຢືມໝາກຈົກແດ່ ຢືມໝາກສຽມແດ່ ເອົາໄປມາເລີຍຂຸດດິນ ໄປຂຸດບ່ອນດິນ ບ່ອນທີ່ມັນສູງ ຖົມມັນຕ່ຳ ຖົມແລ້ວຖົມອີກ ກໍຍັງເລະຕຸ່ມເປະຢູ່ ກໍເລີຍຖົມໄປຖົມມາ ເອົາຢູ່ຊັ້ນແຫຼະເນາະ ເອົາຢູ່ຊັ້ນ. ປາກົດວ່າບໍ່ແລ້ວເດ້ ຍັງບໍ່ທັນແລ້ວ ພະພຸດທະເຈົ້າສະເດັດມາແລ້ວວ່າຊັ້ນ ເບິ່ງດູ. ໂອ້ໂຫ ຊາວບ້ານຊາວເມືອງນີ້ແຕກສວາດເລີຍເນາະ ແຍກທາງແລ້ວກໍຈັ່ງໃດ ແລ່ນໄປເອົາເຂົ້າຕອກດອກໄມ້. ມັນກໍສະໄໝກ່ອນມັນບໍ່ມີລົດແທັກເຕີ ມັນບໍ່ມີລົດດຸດເນາະ ເຮັດດ້ວຍເຫື່ອດ້ວຍແຮງ ຢ່າງວ່າ ຄຳນວນຜິດ ເຖິງຈະເຮັດ ສົມມຸດວ່າພຸດທະເຈົ້າສະເດັດມາອີກເດືອນສອງເດືອນຂ້າງໜ້າ ກໍຍັງບໍ່ແລ້ວຄືເກົ່າ ແມ່ນບໍ່ລະ? ເພາະມັນໃຊ້ເຫື່ອໃຊ້ແຮງເດ້ ໃຊ້ເຫື່ອໃຊ້ແຮງເຮັດ. ເຮັດຈັ່ງໃດລະ? ພະພຸດທະເຈົ້າສະເດັດມາ ໂທ້ ບໍ່ແລ້ວ ບໍ່ແລ້ວກໍບໍ່ເປັນຫຍັງ ຍັງເຫຼືອປະມານວາ ວາໜຶ່ງນີ້ແຫຼະ ເພິ່ນກໍເລີຍໄດ້ເອົາຜ້າໜັງເສືອທີ່ເພິ່ນນຸ່ງຢູ່ນີ້ປູ ປູແລ້ວກໍເອົາໂຕເພິ່ນນີ້ແຫຼະນອນທັບລົງໄປເປັນທາງເນາະ ແລ້ວກໍຕັ້ງຈິດຕັ້ງໃຈວ່າ ໃຫ້ພະພຸດທະເຈົ້າພ້ອມດ້ວຍສາວົກ 400,000 ອົງ ໄດ້ຢຽບ ບໍ່ໃຫ້ເປື້ອນຂີ້ຕົມ ແລ້ວກໍສະຫຼະຊີວິດ ສະຫຼະຊີວິດໄປເລີຍ ຖວາຍພຸດທະເຈົ້າ ຈະຕາຍກໍຢ່າ ນີ້ເດ້ນີ້. ພໍພະພຸດທະເຈົ້າສະເດັດມາຮອດປັບ ເພິ່ນກໍ ກໍເລີຍຫັນຫົວມາເດ້ ຫັນຫົວມາທາງພຸດທະເຈົ້າເດ້ ພຸດທະເຈົ້າຢືນຢູ່ເລີຍເດ້ ບໍ່ຂາ ກວດກາເບິ່ງກ່ອນ ຄົນໃນໂລກນີ້ເຮັດຈັ່ງຊີ້ນີ້ບໍ່ມີເດ້ ມັນບໍ່ມີ ຄົນເຮັດຈັ່ງຊີ້ໄດ້ບໍ່ມີ. ດາບົດຜູ້ນີ້ມັນເປັນຈັ່ງໃດ ຄືຈະຍິ່ງໃຫຍ່ ກໍເລີຍກວດກາ ໂອ້ ດາບົດຜູ້ນີ້ສັ່ງສົມບາລະມີມາ ບໍ່ແມ່ນທຳມະດາ ໄດ້ 16 ອະສົງໄຂແລ້ວ ມຶງດູ 16 ອະສົງໄຂແລ້ວເດ້ ບໍ່ອອກປາກເນາະ ສ້າງບາລະມີບໍ່ໄດ້ອອກປາກ ຄິດຢູ່ໃນໃຈວ່າຈະເປັນພະພຸດທະເຈົ້າ ແລະ ສ້າງໂພທິສົມພານເລື້ອຍໆ ໄດ້ເຈັດອະສົງໄຂ ໄດ້ເຈັດອະສົງໄຂ ເກົ້າ ຫຼືວ່າເຈັດເນາະ ເອົາ ວ່າໄປກ່ອນ ເຈັດອະສົງໄຂ ແລ້ວບາດນີ້ນີ້ ອອກປາກວ່າຈະເປັນພະພຸດທະເຈົ້າ ອອກປາກວ່າຊິເປັນພຸດທະເຈົ້ານີ້ກະ ໂອ້ ຕ້ອງແມ່ນເກົ້າແໝ ຕ້ອງນຶກຢູ່ໃນໃຈ ຕ້ອງແມ່ນເກົ້າແໝ ອອກປາກວ່າຊິເປັນຕ້ອງເຈັດ ຈັ່ງຊີ້ນະ ຕ້ອງລົດລະດັບເນາະ ລົງມາ. ຕອນນີ້ນີ້ໄດ້ 16 ອະສົງໄຂລະ ເຈັດກັບເກົ້ານີ້ນະ ບວກກັນນີ້ນະ ໄດ້ 16 ອະສົງໄຂ ບາລະມີຂອງເພິ່ນນີ້ເຕັມ ສົມຄວນຈະໄດ້ຮັບພະຍາກອນແລ້ວ ກໍເລີຍພະຍາກອນອອກມາເນາະ ວ່າມະຫາລືສີ ເພິ່ນເອີ້ນວ່າມະຫາລືສີ ລືສີຜູ້ມີຄຸນຍິ່ງໃຫຍ່ຜູ້ນີ້ ຈະໄດ້ເປັນພະພຸດທະເຈົ້າ ນາມວ່າໂຄຕະມະ ຕັ້ງແຕ່ມື້ນີ້ເປັນຕົ້ນໄປຈົນຮອດສີ່ອະສົງໄຂແສນກັບທາງໜ້າ. ພໍ່ເພິ່ນຊື່ວ່າສຸດໂທທະນະ ແມ່ເພິ່ນຊື່ວ່າມະຫາມາຍາ ອັກຄະສາວົກຂວາຄືພະສາລີບຸດ ອັກຄະສາວົກຊ້າຍຄືພະໂມກຄັນລານະ. ເພິ່ນກໍພະຍາກອນໄປເນາະ ພະຍາກອນໄປ. ບາດນີ້ນີ້ ນາງສຸມິດຕາໄດ້ເອົາດອກບົວມາແປດກຳມື ເອົາມາໃຫ້ດາບົດນີ້ຫ້າກຳ ແລ້ວເພິ່ນເອົາອີກສາມກຳ. ເຫັນວ່າເວລາເຂົາແຕ້ມຮູບພະເຈົ້າ ມີອັນສຸເມທາດາບົດຖືດອກໄມ້ບູຊາ โชคได้นะพระคุณเจ้าเนี่ย โอ้โห เล็กๆ น้อยๆ นี่ก็เอามาหมดเลย ພະພຸດທະເຈົ້າກໍຮັບດອກໄມ້ ครับ จะมีเรื่องราว ນາງສຸເມທາມາບູຊາກໍຮັບໄວ້ มาทางนี้ก่อนนิดนึງ ຮັບບູຊາ ແລ້ວກະຫຼັງຈາກເນາະ ຫຼັງຈາກພະຍາກອນຮຽບຮ້ອຍແລ້ວເນາະ ພະຍາກອນວ່າຈະໄດ້ເປັນພຸດທະເຈົ້າແລ້ວ ນາງສຸເມທາກໍເລີຍປາດຖະໜາເດ້ ປາດຖະໜາເປັນຜູ້ຮ່ວມສ້າງບາລະມີ ນີ້ເດ້ ກໍເລີ່ມແຕ່ໂນ້ນເດ້ ຕັ້ງແຕ່ພຸ້ນເດ້. ເປັນຈັ່ງໃດຈັ່ງປາດຖະໜາສ້າງຮ່ວມບາລະມີ? ນາງນີ້ເວົ້າອອກມາເອງເລີຍ. ທຳອິດນີ້ບອກວ່າ ຂ້ານ້ອຍນີ້ຂໍເປັນຄູ່ຮ່ວມສ້າງບາລະມີກັບພະລືສີອົງນີ້. ພະໂພທິສັດນີ້ຄັດຄ້ານທັນທີເລີຍວ່າ ການທີ່ພະນາງນີ້ປາດຖະໜາຊັ້ນດີແລ້ວ ແຕ່ວ່າຂ້າພະເຈົ້າບໍ່ຊອບໃຈ ບໍ່ມັກ ໃຫ້ຖອນຊະ ໃຫ້ຖອນຄຳປາດຖະໜາຊະ ວ່າຈັ່ງຊີ້ເດ້ ວ່າຈັ່ງຊີ້. ພະນາງນັ້ນກໍເລີຍບອກວ່າ ມັນບໍ່ມີຜູ້ໃດບັງຄັບຂ້ອຍເດ້ ທີ່ຂ້ອຍປາດຖະໜາ ຂ້ອຍປາດຖະໜາເອງ ບໍ່ມີຜູ້ໃດບັງຄັບ ຂ້ອຍເປັນຄວາມສະໝັກໃຈຂອງຂ້ອຍເອງ. ກໍເລີຍໄດ້ເວົ້າກັບພະພຸດທະເຈົ້າວ່າ ຂ້ານ້ອຍນີ້ເຫຼື້ອມໃສພະລືສີອົງນີ້ ເຫັນພະລືສີອົງນີ້ເຫາະມາແຕ່ອາກາດ ກໍເຫຼື້ອມໃສລະ ຂໍ້ທີໜຶ່ງ. ທີສອງ ທີ່ເຫຼື້ອມໃສກໍຄືໄດ້ສ້າງຖະໜົນຫົນທາງດ້ວຍຕົວເອງ ບໍ່ໄດ້ໃຊ້ອິດທິລິດຕົວເອງ ໄດ້ຂຸດດິນຂຸດຫຍ້າ ໄດ້ເຮັດດ້ວຍເຫື່ອແຮງ ໄດ້ບໍ່ມີເບື່ອ ບໍ່ມີເໜັດ ບໍ່ມີເໜື່ອຍ ບໍ່ມີພັກ ບໍ່ມີເຊົາ ໄດ້ເຮັດ. ນາງເບິ່ງຢູ່ເດ້ ຈັບຕາເບິ່ງອັນລືສີອົງນີ້ຢູ່ ແລ້ວກໍຍັງປະທັບໃຈອີກ ທາງບໍ່ແລ້ວກໍໄດ້ມານອນເປັນຄົວ ອັນນີ້ກໍປະທັບໃຈອີກ ນີ້ປະທັບຈິດປະທັບໃຈ ຄືເອົາຊະນະໃຈນາງໄດ້ ນາງກໍເລີຍຂໍສ້າງບາລະມີຮ່ວມນີ້ແຫຼະ. ພະພຸດທະເຈົ້າກໍພະຍາກອນຊະດ້ວຍຕິລະບາດນີ້ ພະພຸດທະເຈົ້າພະຍາກອນຊົງຍານໄປເບິ່ງວ່າ ພະນາງນີ້ນະ ສຸເມທາ ຄວາມປາດຖະໜາເຈົ້າຊິສຳເລັດ ສຳເລັດຕັ້ງແຕ່ມື້ນີ້ໄປອີກສີ່ອະສົງໄຂແສນກັບ ແສນກັບ ຈະໄດ້ເປັນຜູ້ຮ່ວມສ້າງບາລະມີຕະຫຼອດ ຈົນເຖິງຊາດສຸດທ້າຍ ຊື່ວ່າພະນາງພິມພາ. ນີ້ ພະຍາກອນຊີ້ລະປ່ຽນບໍ່ໄດ້ເລີຍເນາະ ປ່ຽນບໍ່ໄດ້. ລາວບໍ່ຖອນນະ ລາວບໍ່ຖອນຄຳອະທິຖານເດັດຂາດ. ຈະໄປຖອນໄດ້ຈັ່ງໃດ? ພະພຸດທະເຈົ້າພະຍາກອນຮຽບຮ້ອຍແລ້ວ ພະຍາກອນ ແລ້ວພະພຸດທະເຈົ້າກໍມາໂອວາດ ບໍ່ພໍໃຈເນາະ ຄືພະລືສີອົງນີ້ຍັງບໍ່ພໍໃຈ ຂໍໃຫ້ຖອນຊະນາງເອີຍ ເຈົ້າເອົາຕົວລອດຊະດີແລ້ວ ເພາະວ່າໃນສັງສາລະວັດນີ້ມັນທຸກ ມັນຕ້ອງວຽນວ່າຍຕາຍເກີດ ມັນຂະໜາດນັ້ນລະ. ນາງຜູ້ນີ້ນີ້ນະ ຖ້າລາວປາດຖະໜາເປັນພະອະລະຫັນກໍໄດ້ໃນມື້ນີ້ເດ້. ສຸເມທາດາບົດນີ້ກໍຄືກັນ ຖ້າປາດຖະໜາເປັນພະອະລິຍະ ເປັນພະອະລະຫັນກໍໄດ້ມື້ນີ້ທັນທີດຽວນີ້ລະ ແຕ່ບໍ່ເອົາ ເພິ່ນວ່າຈັ່ງໃດ? ມັນກໍໜ້າຄິດເດ້ ຄວາມຄິດຂອງຄົນນີ້ ມັນຈະເກີດຈາກຄວາມຄິດ. ຄົນຈະເຮັດດີກໍດີ ເຮັດຊົ່ວເຮັດຫຍັງກໍເກີດຈາກຄວາມຄິດ. ເພິ່ນຄິດຈັ່ງຊີ້ ວ່າຄົນທີ່ມີກຳລັງຢ່າງເພິ່ນນີ້ ສາມາດລອຍຂ້າມແມ່ນ້ຳໄດ້ໂດຍສະຫວັດດີພາບຜູ້ດຽວໄດ້ ບໍ່ມີບັນຫາ. ແລະຄົນທີ່ມີຄວາມສາມາດຢ່າງເພິ່ນນີ້ ລອຍນ້ຳໄດ້ ແລ້ວຈະເຮັດໃຫ້ຄົນອື່ນຈົມນ້ຳຢູ່ນີ້ ມັນຊິບໍ່ສົມຄວນ ເພິ່ນວ່າ ບໍ່ສົມຄວນ ມັນບໍ່ສົມຄວນ ມັນຕ້ອງໃຫ້ຄົນອື່ນໄປນຳໄດ້ ຊ່ອຍຄົນອື່ນໄດ້. ເພິ່ນພົ້ນແລ້ວ ຢາກໃຫ້ຄົນອື່ນພົ້ນນຳ ເພິ່ນຕັດສະຮູ້ແລ້ວ ຢາກໃຫ້ຄົນອື່ນຕັດສະຮູ້ນຳ ຈັ່ງຊີ້ ຕົວເອງໝົດກິເລດ ກໍຢາກໃຫ້ຄົນອື່ນໝົດນຳ ຈັ່ງຊີ້. ຄົນບາງຄົນເປັນຈັ່ງຊີ້ເດ້ແມ່ຕູ້ ຢາກຊ່ອຍຄົນ ເຫັນບໍ່ລະ? ມື້ນັ້ນໄປງານຍາທ່ານໃຫຍ່ຫຼວງຕາອິນທະປະ ກໍມີອາສາສະໝັກ ພວກຈິດອາສາມາຊ່ອຍວຽກຊ່ອຍງານ ກໍເລີຍໄດ້ຖາມເຂົາເຈົ້າ ພວກມູນນິທິກູ້ໄພ ວ່າໝູ່ເຈົ້ານີ້ມານີ້ໄດ້ ເພິ່ນຈ້າງມາເທົ່າໃດ? ບໍ່ໄດ້ ຂ້ານ້ອຍມາຊ່ອຍເດ້ ມາຊ່ອຍ ບໍ່ໄດ້ຄິດຫຍັງ ຕັ້ງແຕ່ມື້ຈົນເລີກງານ ຕັ້ງແຕ່ຈົນແລ້ວ ຕາກແດດຕາກຝົນພວກນີ້ ເຮົາເຫັນເລີຍແມ່ນບໍ່ລະ? ເຂົາຕາກແດດຕາກຝົນຢູ່. ເນ່ຍ ຄົນບາງຄົນນີ້ເຮັດຫຍັງເຮັດໄດ້ ຍອມຕາຍເພື່ອຄົນອື່ນໄດ້ເດ້. ອັນນີ້ມັນບຸກຄົນພິເສດ. ຄົນສ່ວນຫຼາຍແລ້ວຈະເຮັດຄຸນງາມຄວາມດີເພື່ອຕົວເອງ. ມັນເປັນບຸກຄົນທຳມະດາທົ່ວໄປ, ຄົນທຳມະດາທົ່ວໄປຈັ່ງຊັ້ນຊີ້. ແຕ່ວ່າບຸກຄົນໃດເຮັດເພື່ອຄົນອື່ນນີ້ ເຮັດຄົນອື່ນໄດ້ນີ້ ຈະເປັນບຸກຄົນພິເສດ, ເປັນບຸກຄົນທີ່ປະເສີດພິເສດທີ່ສຸດ. ສະນັ້ນເຮົາເບິ່ງຕົວຢ່າງນີ້ກໍໄດ້ເນາະ, ເບິ່ງຕົວຢ່າງນີ້ກໍໄດ້. ສອງຄົນນີ້ ສອງຄົນນີ້ເປັນຄົນພິເສດ. ແລ້ວພະພຸດທະເຈົ້າໄດ້ຕັດກັບດາບົດນີ້ວ່າ ທ່ານລືສີໃຫຍ່ ລືສີຜູ້ມີຄຸນໃຫຍ່ນີ້ ພະນາງຜູ້ນີ້ຈະເປັນຄູ່ບຸນຄູ່ບາລະມີ ເປັນຜູ້ສ້າງບາລະມີຢ່າງດີ. ບໍ່ໄດ້ເຮັດໃຫ້ທ່ານໜັກອົກໜັກໃຈຫຍັງເລີຍເດ້, ບໍ່ໄດ້ສ້າງຄວາມໜັກໃຈໃຫ້ທ່ານແຕ່ປະການໃດ. ມີແຕ່ວ່າຊ່ອຍໜູນ ຊ່ອຍອຸປະຖຳຄ້ຳຊູເກື້ອກູນ ໃຫ້ທ່ານສຳເລັດເປັນພະພຸດທະເຈົ້າໄດ້ໂດຍໄວ. ບໍ່ແມ່ນມາເຮັດໃຫ້ທ່ານຊັກຊ້າເສຍເວລາ. ສະນັ້ນທ່ານຕ້ອງຍິນດີໃນນ້ຳຈິດນ້ຳໃຈຂອງນາງຜູ້ນີ້ ມາທຳປະໂຫຍດເກື້ອກູນແກ່ທ່ານໂດຍຕົງເລີຍ. ນັ້ນ ເມື່ອເວົ້າຈັ່ງຊີ້ແລ້ວ ການສ້າງບາລະມີເພື່ອເປັນພະພຸດທະເຈົ້ານັ້ນ ຈະຂາດຜູ້ຍິງບໍ່ໄດ້. ບໍ່ຄືສ້າງຜູ້ອື່ນເດ້. ຖ້າໄປເປັນພະປັດເຈກພະພຸດທະເຈົ້າກໍດີ ເປັນພະອະລະຫັນນີ້ ບໍ່ຕ້ອງມີຜູ້ຍິງມາກ່ຽວຂ້ອງກໍໄດ້. ພະໂພທິສັດເນາະ ສ້າງເປັນພຸດທະເຈົ້າຕ້ອງໃຊ້ບາລະມີ 30 ໃຊ້ບາລະມີເຖິງ 30 ພະປັດເຈກ 20 ພະອະລະຫັນ 10 ບາລະມີ 10. ແລ້ວກໍພະພຸດທະເຈົ້ານີ້ ນອກຈາກຈະສ້າງບາລະມີ 10 ແລ້ວ ຕ້ອງມີປັນຈະມະຫາປະລິດຈາຄະ ເນ່ຍ ປັນຈະມະຫາປະລິດຈາໂຄ ຕິໂສຈະລິຍາ ມັນຫຼາຍເດ້ເນາະ. ປັນຈະມະຫາປະລິດຈາຄະນີ້ມີຫຍັງແດ່? ສະຫຼະຊັບສົມບັດຕົວເອງໄດ້ທຸກຢ່າງ, ສະຫຼະລາຊະສົມບັດໄດ້, ສະຫຼະລູກກໍໄດ້, ສະຫຼະເມຍໄດ້, ແລ້ວກໍສະຫຼະຊີວິດໄດ້. ນີ້ ໝາຍຄວາມວ່າຕ້ອງສະຫຼະ, ບໍ່ແມ່ນວ່າສະຫຼະໄດ້, ບໍ່ແມ່ນ, ຕ້ອງສະຫຼະໄດ້. ຊັບສົມບັດຂອງຕົວເອງສະຫຼະໄດ້ໝົດ. ທານໄດ້ໝົດ ເປັນດອກບົວເລັກໆໆໆ ເປັນ ອະໄວຍະວະທານໄດ້ໝົດ ບໍ່ມີເຫຼືອ. ມີຝັ່ງນີ້ອີກຝັ່ງໜຶ່ງ ແຕ່ວ່າ ລູກເມຍທານໄດ້ໝົດ ບູລະນະເຈດີຍຂະຫຍາຍ ຄອບ ຊີວິດກໍທານໄດ້ໝົດ ເສົາຝັ່ງນີ້ກໍເລີຍຫາຍໄປແລ້ວ ເຫຼືອຢູ່ຕໍ່ຢູ່ຂ້າງດຽວ. ມັນຂາດອີ່ຫຍັງລະ? ຈະເປັນໂລງ ແຄ່ເປັນໂລງຈົງກົມ. ເອົ້າ ຖ້າບໍ່ມີເມຍກໍບໍ່ມີລູກ, ຖ້າບໍ່ມີລູກກໍບໍ່ມີເມຍ. ເອົ້າ ຕັ້ງຢູ່ຮອບໆ ຕົງນີ້ຕ້ອງທານລູກທານເມຍເດ້. ເພິ່ນເວົ້າໄວ້ຈັ່ງໃດລະ? ຜູ້ທີ່ຈະເປັນພຸດທະເຈົ້າຕ້ອງທານລູກທານເມຍເນ່ຍເທົ່າໃດ? ດອກໄມ້ມາ ເທົ່າກັບຜູ້ຍິງຜູ້ຊາຍຢູ່ໃນໂລກອັນນີ້. ໂອເຄ ກໍ ມັນຄັນ ໂອ້ໂຫ ຄົນທີ່ຈະມາເປັນລູກເປັນເມຍພຸດທະເຈົ້ານີ້ນະ ພະໂພທິສັດ ມັນຈະຕ້ອງຖືກທານເນາະ ຂະໜາດນັ້ນ ຕ້ອງຍອມໂຕຂະໜາດນັ້ນເດ້. ມັນບໍ່ແມ່ນເລື່ອງທຳມະດາ ຕ້ອງໜັກ ເປັນງານທີ່ໜັກ ງານທີ່ໜັກຫຼາຍ.